ହାଇ ଗାଇସ୍, ଯେନ୍ ମାନେ ବି ଆଜିକାଲି ଗୁଟେ ଗୁଟେ ଟୁକିଲ୍ ସେଟ୍ କରିକିନା ହେଲୋ, ହାଏ, ଧନ, କସା, ଖୁରି, ଗିନା, ବାବୁ, ସୁନା ବୋଲି ଯେନ୍ କଥା ନାଇଁ ହେସନ୍ କେଁ, ସେମାନେ ଏକ୍ଚୁଆଲି ବିହା ହେଇକରି 2 ମାସ ପରେ କେନ୍ତା ହେସନ୍ ଯେ ଦେଖ। ଲେ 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 ବଉଲ, କୁସା ତଲେ ମଲି ଫୁଲ। ଲେ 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 ବଉଲ, ତୁତିଆ ଜନକେ ମାରୁଛେ ଠାର, ତୁତିଆ ଜନକେ ମାରୁଛେ ଠାର, ହାୟ ରେ ବଉଲ, କିଏ ଦେବା ତାର ରେ। ଲେ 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 ବଉଲ, କୁସା ତଲେ ମଲି ଫୁଲ। ଲେ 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 ବଉଲ, କୁସା ତଲେ ମଲି ଫୁଲ। ଲେ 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 ବଉଲ। ସୋ ଫାଇନାଲି ଗାଇସ୍, ତମମାନେ ଭିଡିଓ ଦେଖଲ ଏଣ୍ଡ I Hope ଯେ ତମମାନେ ଇ ଭିଡିଓରେ ବହୁତ ହସିଥିବ। ବାସ୍ ଗୋଟେ ଇ ଭିଡିଓ ଖାଲି ହେନ୍ତା ଏଣ୍ଟରଟେନମେଣ୍ଟ ଲାଗିଥିଲା। ଆର୍ ଭିଡିଓ ଯଦି ଭଲ୍ ଲାଗଲା, ଭିଡିଓରେ ଯଦି ଟିକେ ବି ଏଣ୍ଟରଟେନମେଣ୍ଟ ହେଇଛ ବୋଇଲେ ଭିଡିଓ ଗୋଟେ ଦିଲ୍ ସେ ଲାଇକ୍ କରିଦେବ। ବାକି ଯାହା ବି ଭିଡିଓରେ ଦେଖଲ ସେଟା ତ ଆଜିକାଲିର ପୁରା ଫ୍ୟାକ୍ଟ କଥା ହେ ନା, ସେଟା ତମେ ବି ଜାନିଛ, ମୁଇଁ ବି ଜାନିଛେ। ମୋର୍ ବେଲେ କେନ୍ତା ହେବା କାଣା ଯେ ସେଟା ମୁଇଁ ନି ଜାନେ। तू तो गया बेटे। ବାକି ଭଲ୍ ଲାଗଲା ଭିଡିଓ ବୋଇଲେ ଭିଡିଓ ଗୋଟେ ଦିଲ୍ ସେ ଲାଇକ୍ କର ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର। ମିଲମା ଆଉ ଗୋଟେ ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ, ଲଭ୍ you all.